मत एका करी तमे आज्ञा की पळे आसीछ ए अपा हम तो डेरी करथिला संग हां देख ना उद्यानटा आज केते सुंदर देखा जाउछिल बौला सतरी नाली नीली अनेक रंगर फूल पुष्प फुटी महकी बासुछिल सांगमानी ए आ जानिछ से गोलाप फूल उपरे भ्रमर केमिति गुणुगुणु गुणुगुणु गीत गाई ता प्रीतिर बंधन बांधिबा पई चेष्टा करछिल सांग ए सांग सतरी से दृश्यटा को देखी मु कौन कहबा को चाहूची सुनिबो ना कहि दियला तारे ठीक अछि ले बौल से फूल आ भ्रमरर पीरतिर कहानी सुनि जाओ म ए आलपा देख बौला देख मोर मकारा फूले फूले बसी जाए भ्रमरा ए संग देख बौला देख मोर मकारा फूले फूले बसी जाए भ्रमरा अर्जुनी सते तेरा दिल कहारा लागे सते सखी केड़े सुंदरा जुई जाई संगे ना संगे मलिक करा या फूलर बसना तेरी सिमोर मोरा देखलो सजनी देखलो मोर संगाता लागू छे केरे सुंदरा देखी के मन धीरा लागू छे केरे सुंदरा देखी के मन धीरा देख बौला देख मोर मकारा फूले फूले बसी जाए भ्रमरा अर्जुनी सते पीरती कहारा लागे सते सती केड़े सुंदरा जुई जाई संगीना संग मलिक करा या फूलर बसना तेरी सिमोर मोरा देखलो सजनी देखलो मोर संगाता लागू छे केड़े सुंदरा देखी के मन धीरा लागू छे केड़े सुंदरा देखी के मन धीरा सुनी पार छना सुनिचला मन आकाशे मोर उड़ुछे देखुछे मुसा बना ये आसमान के चुराबा के बापे मोर मिलन ओ मन आकाशे मोर उड़ुछे देखुछे मुसा बना ये आसमान के चुराबा के बापे मोर मिलन नुआ नुआ फूल देखी गोरे हेसिला भमरा राती चेती चेती साथे अनुचे पिराती जरा ई संग देखलो सजनी देखलो मोर बौला लागू छे केरे सुंदरा देखी का मन धीरा लागू छे केरे सुंदरा देखी का मन धीरा
ଆଉ ଭ୍ରମରର ବିରତିର କାହାଣୀ। ଆଲୋପା ହେଲେ ପାଗଳି ମାନି ହଲୋ ତମେ କିଛି କହିବନି କିଲ? କହିବୁଲ କହିବ ନା? আরে অপ্পা তাহলে শোনাম ঠিক ଅଛି ବାବା। হে অর্থা তুলকে আমিল কটা চিন্তা সাগর যে অর্থা তুলকে আমিল কটা চিন্তা সাগর যে যুবা গঙ্গা দেখিছিলা আর পারছে সাথে ଏଇ ସାଙ୍ଗ হলো କଣ ସବୁ କହୁଛ? ସତରେ ମୁଁ ଜମାରୁ ବି ବୁଝିପାରୁନି। সাতরে ହୁଁ, তাহলে বুঝাই দেবু ହଁ ହଁ তাহলে শোনাম ଠିକ ଅଛି ତାହେଲେ। এ ফুল আলো বাণী কইদবাল আ ফাগুন মাসে যুবতী মান গুলগুলালা গুলগুলালা ইমা দেখতে রেখায় দেখতে সজনী সুলবুলালা ফাগুনা মাসে যুবতী মান গুলগুলালা ফাগুনা মাসে যুবতী মান গুলগুলালা নানি মুলুকি হাসা ঢলিয়া কুতা মুলুকি হাসা ঢলিয়া কুতা কুসলি দিবা এ আপা ସେଇଠି ଦେଖୁଛ ତ ରସିଆ ଗୁଡାକ ବେଶୀ ଅଛନ୍ତି ଲୋ କଣ କଣ କଣ? ରସିଆ ଗୁଡାକ ବେଶୀ ଅଛନ୍ତି ଏ ଦେଖି ଯାଇ ଚାଲିବ ସତରେ ହଲୋ ନହେଲେ ଧୀରେ ଧୀରେ ଚାଲୁଥିବ ରେ ଛୁଟଲେଇ ହେବା ଧୀରେ ଧୀରେ ଚାଲୁଥିବ ରେ ଅପା ଛୁଟଲେଇ ହେବା আরে আপা ଆଉ ଟିକେ ଅଛି ଲୋ ସତରେ ଆମ ଠିକ ଅଛି ତାହେଲେ କହିଦିଅ। ତାହେଲେ ଶୁଣମ ଫିକା ଫିକା ତୋର গোলাপি কালো গোলাপি কালো যুবা যৌবনে নানি জানি কলা পাগল ফিকা ফিকা তোর তোর গোলাপি কালো যুবা যৌবনে নানি জানি কলা পাগল রাতি অন্ধারে দিশি চুলালো দিশি চুলালো গানে যাউছিলে কাকে করছে ইটা পাগল ননি মনর কথা চাপি ধরি মনর কথা চাপি ধরি ভুলি ଯିବା ଏ ସାଙ୍ଗ ହ୍ୟାଲୋ କଣ ସବୁ କହୁଛ? ଏ ଅପା ସେ ପିଲା ଦେଖିଛ ତ କଣ ଉଠେ ନେଇଯିବେ ଲୋ ଏ ପାଗଳି ମାନେ ଧୀରେ ଧୀରେ ଚାଲୁଥିବ ରେ ଅପା ଛଟଲେଇ ହେବା ଧୀରେ ଧୀରେ ଚାଲୁଥିବ ରେ ଅପା ଛଟଲେଇ ହେବା
এই ସାଙ୍ଗ ଦେଖ ନା ଏ ଉଦ୍ୟାନରେ ଅନେକ ଗୁଡ଼ାଏ ଫୁଲ ଫୁଟିছিল ସାଙ୍ଗ। ହଲୋ ସତରେ ମତେ ନା ସେ ଫୁଲ ଗୁଡ଼ାକ ଦେଖି କେମିତି କେମିତି ଲାଗୁଛି। କଣ ଲାଗୁছিল? ଏଇ ସାଙ୍ଗ ହଲୋ ଚାଲ ନା ଆମେ ସେ ଫୁଲ ଗୁଡ଼ାକ ଗୋଟି ଗୋଟି କରି ସଂଗ୍ରହ କରିବା ଲୋ ବଉଳ। ଠିକ ଅଛି ଲୋ। ଆଉ କିଛି ସମୟ ଏ ଉଦ୍ୟାନର ମଜା ନେବା, ତାପରେ ଆମେ ଘରକୁ ଚାଲିଯିବା। ଠିକ ଅଛି ବାପା। ଠିକ ଅଛି ଲୋ ବଉଳ। ହଲୋ ବୁଲି ବୁଲି ଆମେ ଅନେକ ଦୂର ଚାଲି ଆସିଲୁଣି। ଜାଣି ଭାରି ଭୟ ଲାଗୁଛି। ଏବେ ଆମେ କଣ କରିବା ସାଙ୍ଗ? ଚାଲ ହେ ଭଗବାନ, ଆମର ରକ୍ଷା କର ପ୍ରଭୁ, ଆମର ରକ୍ଷା କର। अरे मौसा मौसा टिके सेठी रही जाओ, टिके अपेक्षा करो, मुझे तुम सांग टिके खाली अपेक्षा करो मौसा, टिके अपेक्षा करो। खणिची कह एत बड़ मोर स्वर्ण कर राज्य निमिषक भितर छार खार हो पाउस पलटि गला। आज मत धिक्कार मन हो समय मु क्षेत्र युद्ध होगी मो गृह किसी करें किए मनीष मु अरे किए पुरुष पुणी अच्छी मो पाखे आज मत निजक निज घृणा मन लगुच मो पिता निधन मो परिवार छीन छत्र भाव पाखे उपयुक्त पुत्र हो पारे पुत्र परिचय दे पारे कौन कह अरे मो आखिर संसार जाए लोग जरीगले मो पिता को पाई पारिबिनी मो सुनर संसार पुणी थोड़ी फेरी आसी पारिबनी पुणी थोड़ी फेरी आसी पारिबनी काको निंदा करिबी काको बदस देबी सब से मो खरबर फल
ନିଶ୍ଚୟ ମୋ କର୍ମର ଫଳ। ଆରେ କ'ଣ କରିବି ଭାବୁଥିଲି ଏ ଝରଣା ତଳରେ ସ୍ନାନ କରିକି ଚାଲିଯିବି ବୋଲିକି, କିନ୍ତୁ ସିଆଡ଼େ ନା ମଉସା ମୋର ଅପେକ୍ଷାରେ ଅଛନ୍ତି। ବିଳମ୍ବ ନ କରି ଚାଲିଯା ମୁଁ ମୋ ଗୃହ ଅଭିମୁଖୀ ମଉସା ସାଙ୍ଗରେ ନିଶ୍ଚୟ ମୋ ମାଇଙ୍କ ପାଖରେ ଚାଲିଛି, ମାଇଙ୍କ ପାଖରେ ଚାଲିଯିବି। ଏ ଅସମୟରେ କିଏ ବିପଦର ସମ୍ମୁଖୀନ ହେଇସାରିଛି ସତ, ହୁଏତ ମୋ ବିପଦ ମୋ ଜୀବନକୁ ବିପଦ ମରିଯାଇଛି ସତ, କିନ୍ତୁ କାହା ଜୀବନକୁ ବିପଦ ମରିଆସିବା ମୁଁ କେବେ କ୍ଷେତ୍ରରେ ଯୁଦ୍ଧ ହେଇକି ସହିପାରିବିନି। ସେ ଯିଏ ନା କାହିଁକି ତାକୁ ବିପଦର ନିଶ୍ଚୟ ଭାବରେ ମୁଁ ସମ୍ମୁଖୀନ କରିବି, ଆଉ ବିପଦରୁ ତାକୁ ବଞ୍ଚେଇବି। ସେ ଯିଏ ନା କାହିଁକି ହଁ ଆସୁଛେ ଆସୁଛେ। ଆପଣଙ୍କୁ ବହୁତ ବହୁତ ଧନ୍ୟବାଦ ବୀର। ସତରେ ଠିକ୍ ସମୟରେ ଯଦି ଆଜି ଆପଣ ଆସି ମୋ ଜୀବନକୁ ସେ ବାଘ କବଳରୁ ରକ୍ଷା କରିନଥାନ୍ତେ ତାହେଲେ ମୋର କ'ଣ ଯେ ହେଇଥାନ୍ତା ସେ ଭଗବାନଙ୍କୁ ଜଣା। ଛାଡ଼ ମ, ଏମିତି ବିପଦ ବେଳେ ବେଳେ ଆସିଥାଏ, ସେଥିରେ କିଛି ମନଉଣା କରିବାର ଆବଶ୍ୟକ ନାହିଁ। ମୁଁ ହେଉଛି ଏଇ ସ୍ୱର୍ଣ୍ଣଗଡ଼ ରାଜକୁମାର ପ୍ରଶାନ୍ତ। ବିଦ୍ୟା ଶିକ୍ଷା ସାରି ଏଇ ବାଟରେ ଫେରି ଆସୁଥିଲି, ହଠାତ୍ ତୁମର ଚିତ୍କାର ଶୁଣି ମୋ ମନଟା ଅଟକି ଗଲା। ସତରେ? ହଁ। ଓ ତାମାନେ ଆପଣ ହେଉଛନ୍ତି ସ୍ୱର୍ଣ୍ଣଗଡ଼ ରାଜକୁମାର ପ୍ରଶାନ୍ତ? ହଁ। ଆଉ ଆପଣଙ୍କ ପିତାଙ୍କ ନାମ? ଠିକ୍ ଅଛି, ତାହେଲେ ଆପଣ ଶୁଣିବେ ତ? ନିଶ୍ଚୟ ଶୁଣିବି। ଠିକ୍ ଅଛି, ତାହେଲେ ଶୁଣିନିଅ। କୁହ। ମୁଁ ହେଉଛି ସ୍ୱର୍ଣ୍ଣଗଡ଼ ରାଜା ହଁ ରାଜକୁମାର, ଆଉ ପିତାମର ପିତାମର ରାଜା କାର୍ତ୍ତିକେୟ। ତମର ପିତା ତୁମର ହଁ, ରାଜା କାର୍ତ୍ତିକେୟ? କାର୍ତ୍ତିକେୟ। ଓହୋ, ସେଥିପାଇଁ ଜଣା ପଡୁଛି ଆପଣ ଜଣେ ନିଶ୍ଚିତ ଭାବରେ କ୍ଷତ୍ରିୟ ଯୋଦ୍ଧା। ହଁ, ତମେ ଠିକ୍ ଭାବରେ ଜାଣିପାରିଛ ତ? ଧନ୍ୟବାଦ ରାଜକୁମାର। ସତରେ ଆଜି ତମେ ନଥିଲେ ମୋର କ'ଣ ଯେ ହେଇଥାନ୍ତା ମୁଁ କିଛି ବି ବୁଝିପାରୁନି। ଧନ୍ୟବାଦ ନୁହଁ, ତମ ପରି ସୁନ୍ଦରୀ ମାନଙ୍କ ପାଇଁ ମୋ ପରି ସର୍ବଗୁଣ ଧାରୀ ରାଜକୁମାର ନିହାତି ଦରକାର। ତାପରେ ରାଜକୁମାରୀ, ମୁଁ ତ ଭାବୁଛି ଏଇ ଜାଗାରେ ମୋର କିଛି ବି କାମ ନାହିଁ ବୋଧେ। ଦୟାକରି ସେଇ ତୀରଟି ମୋତେ ଦେଇଦେଲେ ମୁଁ ଚାଲି ଯାଆନ୍ତି ନିଜ ଗନ୍ତବ୍ୟ ପଥରେ। ହଁ ହଁ ନିଶ୍ଚୟ। এই নিଅ, এই ତୀରଟି ତମର କାର୍ଯ୍ୟରେ ଆସିବ, ଭୟ କରିବନି ହେଲା। ଏଥର ଚାଲିଯାଅ। ঠিক আছে ঠিক আছে, ମୁଁ ଆସିଛି ତାହେଲେ, ଆସିଛି।
ଆଚ୍ଛା ମୁଁ କିଛି ବୁଝିପାରୁନି ଏଇ ବିପଦ ପୂର୍ଣ୍ଣ ଅନନ୍ୟରେ ତୁମେ ଭ୍ରମଣ କରୁଛ କାହିଁକି? ଆଉ ତମ ବୟସ ଯାହା ଜଣା ପଡୁଛି ଏଇ ନିଚାଟିଆ ଜାଗାରେ ଆସିବାର ଭଲ ନୁହଁ। ସତକ କିଏ ତୁମେ? କିଏ ତୁ ଆଲୋ ରୂପସୀ କେଉଁଠାରୁ ଅଛ ଆସି? କିଏ ତୁ ଆଲୋ ରୂପସୀ କେଉଁଠାରୁ ଅଛ ଆସି? ତାର ରୂପ ଦେଖି ଆଖି ଜଲାକି ନୁହଁ ଇତିରେ ମୁରୁଚି ଥରେ କହଲୋ ଚାରୁ ହାସି ବନ କି କାରଣ ଥିଲୁ ଆସି ଥରେ କହଲୋ ଚାରୁ ହାସି। मन मोजाए लोलाकी तोर रूप जौवन देखी मन मोर जाए लोलाकी तोते गोटी लगे बिनानी केते कला पबती हर कहलो चारु हासी मन की कारण थिलु असी हर कहलो चारु हासी मन की कारण थिलु असी। तुमको देखला बेलु मो मनटा तुम पाखरे सब किछि बिकी देइछिलो ए सतरे तुमे मते राजी हबनी तो काहे कि ना मु तुमको बहुत भलो पाए। ए चुप कर कहि दउछि ए किछि समय होइछि तमरा मोर देखा साक्षात होइछि आ एते शीघ्र तम मो भीतर भलो पाइबा ना ना तम कोन पागल हो जाइछ? हे मु सतरे मु पागल हो जाइछि म जेमिति भी मो कथा को चेष्टा करलो बुझीबा पई। हे हे आरती रूप देखी मन मजा लकी चालिया सन सुना गरी तुमे मन
बुझी पारिला तो ए मु कौन तुमको भूल कही अरे मु पर तुमको परिचय न मागी कि यह कहली तुम कौन मन दुख करुच ए सत कहलो तुम किए मो परिचय हाँ ए वीर हाँ मो परिचयटा मु निश्चय आपको देवी कहीं ना से बाघ बलरू मत रक्षा कर हाँ तो मु निश्चय मो परिचयटा ठीक अच्छे ताहले आपनकर परिचय प्रकाश करंतु ए ताहले मन दे सुन मो परिचय ठीक अच्छे ताहले कहंतु पचारी पहाड़ पचारी झरणा कहबी काहाकू मोर ठिकणा ए पचारी पहाड़ पचारी झरणा कहबी काहाकू मोर ना ए विदेशी परिचय हे मोहर मने रख हे तुमर आरती जे मोर ना हो आरती जे मोर ना नई से पारी घर ओ गायत्री माता मोर प्रिय मोए बणर ओ एई तो मो संसार उड़ुछि झाड़ी दिना देखी मती मोइना उड़ुछि झाड़ी दिना देखी मती मोइना बण मल्ली फूल फुटुछि संज सकाळ कहे अश्विन सागर आरती जे मोर ना ओ आरती जे मोर ना परिचय ताहले आपनकर नाम होची आरती ता ए मो बहुत भल भाबरे जानि छी हे आरती कौन तुमको मो गोटिए कथा कहबा पई चाहूची ल कौन खराब भाबी नई तो ना ना भाबीबनी ना सतरे सत कहछि बाबा तुमको ना मु बहुत भल पाए ए तमे कोन पागल हो जाइछ मु देखिला बेलटू तमे खाली एमिति पागल पागल भले काहे कि होछ हे आरती तमे काहे कि एमिति कहउछ म सतरी प्रथम देखारु तम हाव भाव मते जमार भी भल लागुनी असल नबीना न कर बहाना
दीना ଚେତାରେ କହୁଛି ଏ ସତରେ ତମେ କଣ ବୁଝିପାରୁନ ଆଚଲ ନବୀନା ନକର ବାହାନା ଆଚଲ ନବୀନା ନକର ବାହାନା ପ୍ରେମରେ ବିଜିବା ଯଦିନା ଓ ପ୍ରେମରେ ବିଜିବା ଯଦିନା ହେ ଆସୁନ ମା ହେ आज है शुभ दिन एवं प्रीति लग्न पासरा रातियम लाजल जाऊन केते कातन पाइची जण केते कातन पाइची जण मोहर मु तुमरा ए सुनुच तो ଶୁଣୁଛି ବାବା ଶୁଣୁଛି हाँ ताहले मु तुमको केते भले पाए ଚୁପ୍ କରି କହୁଛି हे असल नबीना नकर बहाना चल नबीना नकर बहाना प्रेमरे बिजिबा जदीना हो प्रेमरे बिजिबा जदीना हे काहे तुम अबुझा हो म अरे मु पर तुमको बहुत भले पाए मु कौन ମୁଁ କିନ୍ତୁ ତମକୁ ଜମାରୁ ବି ଭଲ ପାଏନି କାହିଁକି ମୁଁ କଣ ଏତେ ଖରାପ ଦେଖ ତମେ ମୋ ଜୀବନ ବଞ୍ଚେଇଛ ସତ ତା ମାନେ ଏ ନୁହଁ କି ତମେ ମୋ ରୂପ ଯୌବନର ପ୍ରଶଂସା କରି ମୋ ମନଟାକୁ ଚୋରି କରି ନେବ କାହିଁକି ଏ ମୋର କଣ ତୁମକୁ ଚେସ୍ କରିବାର ମୋର କଣ ଅଭାବ ଅଛି କି ଭଲରେ ଭଲରେ କହୁଛି ଚାଲିଯାଅ ଏଠାରୁ ମତେ ସେ ପ୍ରେମ ପ୍ରେମ ଜଞ୍ଜାଲରେ ଜମାରୁ ବି ପଡ଼ିବାର ନାହିଁ କାହିଁକି ଏ ଦେଖ ଭଲରେ ଭଲରେ ଦେଖୁଛି କହୁଛି ତ। ଚାଲିଯାଅ ଆରେ এই মুই নাই দিয়ে ধরা କାହିଁକି ମା মুই তো সরগর তরা নাই হুয়া পাগলা ନା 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 ନା, ମୁଁ ପାଗଳ ନାହିଁ ମ ସତରେ ମୁଁ ଭଲ ପାଉଛି ତୁମକୁ নুরি নুরি কেতে বলো ই জগৎ সারা কায়ে যে তুই করু ঝামেলা হায় রে কায়ে যে তুই করু ঝামেলা ଏମିତି କାହିଁକି କହୁଛ ମା এই মুই নাই দিয়ে ধরা মুই তো সরগ তরা এই মুই নাই দিয়ে ধরা সরগ তরা নাই হুয়া পাগলা নুরি নুরি কেতে বলো নুরি নুরি
ପାଗିଲି ଯାଇଛେ ମ କାହିଁକି ମୋ ପ୍ରେମକୁ ଗ୍ରହଣ କରୁନାହିଁ ମ ଏ ଦୂର ପାହାଡ଼ ବଡ଼େ ସୁନ୍ଦର ସପନେ ଦେଖୁଥା ତୁଇ ମୁହୁକି ମୋର ହାଏ ସପନେ ଦେଖୁଥା ତୁଇ ମୁହୁକି ମୋର ଦୂର ପାହାଡ଼ ଦିଶେ ସୁନ୍ଦର ସପନେ ଦେଖୁଥା ବାବୁ ମୁହୁକି ମୋର ହାଏ ସପନେ ଦେଖୁଥା ତୁଇ ମୁହୁକି ମୋର ହେଲାଣି ବେଲ ନେଇ କର କାଳ ଛାଡ଼ି ଦିଅ ବାଟ ମୋର କଥା ମାନି ଯା କଥା ବୁଝି ଯା କହୁଛେ ରସିଆ ପିଲା ନୁରି ନୁରି କେତେ ବୋଲୁ ନୁରି ନୁରି କେତେ ବୋଲୁ ଇ ଜଙ୍ଗଲ ସାରା ଇ କାହିଁ ଯେତି କରୁ ଝାମେଲା ହାଏ କାହିଁ ଯେତି କରୁ ଝାମେଲା ଚାଲି ଯା ଏଠାରୁ। ନାଇଁ ମା ଚାଲି ଯାଉ ନା ହେ ସତରେ ତୁମେ ଯାହା ଜଣା ପଡୁଛ ଏଇ ଦୁନିଆରେ ତୁମେ ପ୍ରେମ ବିବାହ କିଛି ଜଣା ନାହିଁ ଲ ଥରେ ପ୍ରେମ କରିକି ଦେଖ ତାପରେ ଜଣା ପଡିବ ଏଇ ଯୌବନର ଅବସ୍ଥା କଣ ଏ ମୁଁ ସେମିତି ଧନ୍ଦାରେ ପଡ଼ିବିନି କାହିଁକି ନା ମୋତେ ସେ ପ୍ରେମ ପ୍ରେମ ଜମାରୁ ବି ଭଲ ଲାଗେନି କାହିଁକି? ହଁ ଯଦି ତମେ ଚାହୁଁଛ ମୋ ସହିତ ଗୋଟିଏ ଭଲ ବନ୍ଧୁତାର ସମ୍ପର୍କ ରଖିବାକୁ ତାହେଲେ ମୋତେ ଆଜିଠୁ ଗୋଟିଏ ନୂଆ ବନ୍ଧୁ ରୂପରେ ସ୍ୱୀକାର କର ମୁଁ ଆସୁଛି ହେଲା ହେ ରହିଯାଉନ ମ ସାଙ୍ଗ ଝିଅ ତ ଏମିତି କହିକି ଚାଲି ଯାଉଛି ଯଦି ତୋ ପ୍ରେମକୁ ନ ପାଇବା ପର୍ଯ୍ୟନ୍ତ ଏଇ ପ୍ରଶାନ୍ତ ଜମା ତ ପିଛା ଛାଡ଼ିବନି ହେଲା ଠିକ ଅଛି ଦେଖିବି ତୋ ପିଛା ପିଛା ମୁଁ ବି ଯାଉଛି ହେଲା